ܒܗܕܐ ܐܝܬܠܢ ܦܣܘܩܐ 8 ܟܣܝܐ ܕܐܪ، ܚܒܫ ܥܠ ܐܪܒܥܐ ܣܗܡ̈ܐ ܕܝܠܝܬ̈ܐ ܕܟܣܝܐ ܕܐܪ، ܡܫܚܢܬܐ ܕܟܣܝܐ ܐܪ، ܦܘܚ̈ܐ ܬܒܝܠܝ̈ܐ ܘܦܘܚ̈ܐ ܕܘܟܬܢܝ̈ܐ، ܐܝܬܠܢ ܛܢܦܘܬܐ ܝܢ ܛܢܦܬܐ ܕܗܘܐ، ܝܥܢܝ ܡܐܟ ܕܐܡܪܚ تلوث الهواء. ܕܗܝ ܐܬܚ ܣܗܡܐ ܩܕܡܝܐ، ܗܘ ܕܝܠܗ ܦܚܠܬܐ، ܣܗܡܐ ܩܕܡܝܐ ܕܚܒܫ ܡܢ ܕܝܠܝܬ̈ܐ ܕܟܣܝܐ ܕܐܪ. ܡܨܝܬ ܡܐܟ ܕܐܡܪܚ ܩܕܡ ܕܐܬܚ ܫܡܗܪܘܟܝܐ ܟܣܝܐ ܕܐܪ، ܟܣܝܐ ܕܐܪ ܡܢ ܡܘܕܝ ܚܒܫ، ܨܠܡܢ مثلا، ܡܨܝܬ ܦܝܫܝ ܐܬܝ ܠܡܢܝܢܐ ܡܢ ܝܘܡܢ̈ܐ ܕܠܐ ܬܘܪܣܝܐ ܘܡܝܐ، ܐܠܐ ܠܐ ܡܨܚ ܦܝܫܚ ܠܝܬܪ ܡܢ ܚܡܫܐ ܩܛܝܢ̈ܐ ܕܠܐ ܗܘܐ، ܝܥܢܝ 5 دقيقة ܕܠܐ ܗܘܐ. ܟܣܝܐ ܕܐܪ ܡܘܕܝ ܝܠܗ، ܥܠ ܡܘܕܝ ܚܒܫ، ܥܠ ܡܘܕܝ ܝܠܗ ܡܙܝܓܐ. ܟܣܝܐ ܕܐܪ ܝܠܗ ܡܙܝܓܐ ܡܢ ܗܘܦܐ ܕܟܪܝܚܐ ܒܐܪܥܐ، ܫܒܘܩ ܡܢ ܕܚܒܫ ܠܗ ܥܠ أكسجين، ܝܨܝܦܐ ܠܦܝܫܘܬܐ، ܢܛܪܘܟ ܡܢ ܙܠܓܐ ܕܫܡܫܐ، ܡܢܚܬܝܢܝ ܫܒܘܩ ܡܢ أكسجين، ܢܛܪܐ ܠܗ ܟܣܝܐ ܕܐܪ ܡܢ ܙܠܓܐ ܕܫܡܫܐ، ܡܢܚܝܢܐ ܡܫܚܠܦܐ ܟܣܝܐ ܐܪ ܒܐܣܟܝܡܐ ܐܡܝܢܝܐ، ܟܠ ܢܫܡܐ ܢܫܡܝܬ ܠܗ ܘܟܠ ܐܝܠܢܐ ܕܦܐܫ ܙܪܝܥܐ ܘܟܠ ܡܪܟܒܬܐ ܘܛܪܬܠܐ ܐܝܬܠܢ ܬܥܘܬ ܓܘ ܪܘܟܒܐ ܕܟܣܝܐ ܐܪ. ܝܕܥܝܬܘܢ ܝܥܢܝ ܐܢܐ ܟܠܗ ܐܝܬܠܗ ܥܒܕܘܬܐ، ܐܝܬܠܗ تأثير، ܡܐܬܪܝ ܓܘ ܟܣܝܐ ܕܐܪ. ܐܝܬܠܢ ܪܘܟܒܐ ܕܟܣܝܐ ܕܐܪ ܥܠ ܡܘܕܝ ܚܒܫ. ܥܠ ܡܘܕܝ ܚܒܫ ܟܣܝܐ ܕܐܪ. ܪܘܟܒܐ ܕܝܗ ܒܚܙܝܬ ܓܘ ܐܣܟܝܡܐ، ܚܙܘ ܐܗܐ ܐܣܟܝܡܐ، ܐܣܟܝܡܐ ܕܚܬ ܪܘܟܒܐ ܕܟܣܝܐ ܕܐܪ ܥܠ ܡܘ ܗܘܦܐ ܚܒܫܝ. ܟܣܝܐ ܕܐܪ ܬܪܨ ܣܘܓܐܝܬ ܡܢ ܗܘܦܐ ܕنيتروجين، ܘܬܪܨ أكسجين ܕܡܙܝܕ ܩܠܠ ܡܢ 21، ܐܝܟ 21 ܓܘ 100. ܚܙܘ نيتروجين ܟܡܐ ܝܠܗ ܦܚܡܘܬܐ ܕܝܗ؟ 78 ܓܘ 100، أكسجين ܝܠܗ 21. ܝܕܥܝܬܘܢ، ܐܘܐ ܐܟܐ مهم ܝܠܗ ܡܐܫܪܝܬܘܢ، ܡܢ ܗܘܦܐ ܕܟܣܝܐ ܕܐܪ ܫܒܘܩ ܡܢ نيتروجين أكسجين، ܚܒܫ ܟܣܝܐ ܕܐܪ ܥܠ ܕܩܬܬ̈ܐ ܙܥܘܪ̈ܐ، ܐܝܟ ܥܘܩܐ ܘܬܢܢܐ. ܟܣܝܐ ܕܐܪ ܗܠܒܬ ܠܐ ܝܠܗ ܚܒܝܫܐ ܥܠ ܗܘܦܐ ܪܒܐ نيتروجين ܝܠܗ أكسجين، ܐܝܬܢ ܗܘܦܐ ܐܚܪ̈ܢܐ، ܐܠܐ ܚܒܫ ܥܠ ܡܢܕܝܢ̈ܐ ܐܚܪ̈ܢܐ، ܥܠ ܓܘܫܡܢܝܬ̈ܐ ܙܥܘܪ̈ܐ ܕܩܬܬ̈ܐ ܐܝܟ ܥܘܩܐ ܘܬܢܢܐ. ܒܥܕܢ ܡܕܥܟܝܬ، ܐܝܬܠܢ ܡܕܥܟܝܬ، ܝܥܢܝ ܡܠܗܝ ܕܒܪܩܐ، ܒܗܪܐ ܒܠܝܠܝܐ، ܡܠܗܝ ܫܪܓܐ ܟܗܪܒܝܐ. ܒܚܙܝܬ ܚܕܟܡܐ ܐܢܝ ܡܢ ܓܘܫܡܢܝܬ̈ܐ ܬܠܝܐ ܓܘ ܗܘܐ. ܐܘܦ ܡܝܐ ܐܝܬܠܢ، ما عدا ܐܝܬܠܢ ܥܘܩܐ ܘܐܝܬܠܢ ܬܢܢܐ، ܚܒܫ ܥܠ ܡܝܐ، ܐܡܝܪܢ ܗܘܦܐ ܥܘܩܐ ܘܐܝܬܠܢ ܬܢܢܐ، ܚܒܫ ܥܠ ܡܝܐ. ܡܝܐ ܕܐܬܝ ܒܬܠܬܐ ܐܝܟܢܝܘܬ̈ܐ، ܫܟܠܐ ܐܝܟ ܡܛܪܐ، ܬܠܓܐ ܝܢ ܛܡܝܡܐ، ܐܬܝ ܐܝܟ ܬܠܓܐ ܐܘ ܓܠܝܕܐ، ܘܐܝܬܠܢ ܨܘܪܬܐ ܗܘܦܝܬܐ ܐܝܟ ܡܘܕܝ؟ ܐܝܟ ܗܘܓܐ ܕܡܝܐ، ܕܗܝ ܐܬܚ ܫܩܠܚ ܐܟܐ. ܐܘܦ ܡܝܐ ܐܝܬ ܓܘ ܟܣܝܐ ܕܐܪ ܓܘ ܥܝܒܐ ܝܢ ܒܨܘܪܬܐ ܫܟܠܝܬܐ، ܐܝܟ ܢܛܘܦܝܬ̈ܐ ܕܡܝܐ، ܐܘ ܒܨܘܪܬܐ ܛܡܝܡܬܐ، مهم ܝܠܗ ܐܟܐ ܡܐܫܪܝܬܘܢ، ܬܠܓܐ ܘܒܠܘܪܝܬ̈ܐ ܕܬܠܓܐ. ܐܠܐ ܣܘܓܐ ܕܡܝܐ ܓܘ ܟܣܝܐ ܕܐܪ ܐܝܬ ܒܨܘܪܬܐ ܐܘܦ ܗܘܦܝܬܐ ܐܝܬܠܢ، ܘܦܐܫ ܡܫܘܡܗܐ ܒܗܘܓܐ ܕܡܝܐ. ܒܥܕܢܐ ܕܫܚܠܦܬܐ ܕܐܝܟܢܝܘܬܐ ܕܐܪ، ܫܚܠܦ ܗܘܓܐ ܕܡܝܐ ܠܡܝܐ ܛܡܝܡܐ ܐܘ ܫܟܠܐ، ܘܦܐܫ ܢܦܠܬܐ ܕܡܛܪܐ ܘܬܠܓܐ ܡܬܡܨܝܢܬܐ. ܝܕܥܝܬܘܢ ܦܐܢܐ ܡܝܐ ܥܕܢܐ ܕܗܘܓܢܝ، ܗܘܓܢ ܡܝܐ ܕܝܗܒܠ ܠܢ ܗܘܦܐ، ܥܕܢܐ ܕܡܓܕܠܬܐ ܕܦܐܫ ܛܡܝܡܐ. ܝܕܥܝܬܘܢ ܐܢܐ ܐܝܟܢܝܘܬ̈ܐ ܫܩܝܠܐ ܝܬܘܢ ܠܗ، ܫܟܠܝܬܐ ܘܐܝܬܠܢ ܛܡܝܡܬܐ ܘܗܘܦܝܬܐ. نيتروجين ܐܟܐ مهم ܝܠܗ، نيتروجين ܘأكسجين ܘܦܚܡܘܬܐ ܦܝܫܢܬܐ، ܐܝܬܠܢ 1 ܓܘ 100، ܐܝܬܠܢ 78، ܘܐܝܬܠܢ 21، ܟܡܐ ܦܝܫܐ؟ 99. 1 ܓܘ 100 ܝܠܗ ܡܢ ܚܒܝܫܬ̈ܐ ܐܚܪ̈ܢܐ ܐܝܟ ܕܐܡܝܪܢ. نيتروجين ܝܠܗ ܗܘܦܐ ܐܪܝܐ ܒܘܫ ܦܪܝܣܐ ܕܦܪܐ، ܐܝܬܠܢ ܦܪܐ ܒܥܕܢܐ ܕܫܪܝ ܝܥܝܬ̈ܐ ܘܚܝܘܬ̈ܐ ܡܝ̈ܬܐ ܘܒܥܕܢܐ ܕܩܘܡܝ، ܝܢ ܩܘܡܝ ܦܘܠܟܢ̈ܐ. ܝܕܥܝܬܘܢ، ܐܚܟܝ ܝܬܘܢ ܫܩܝܠܐ ܣܘܬܬܐ ܕنيتروجين ܕܐܟܝ ܫܩܠܝ ܠܗ ܝܥܝܬ̈ܐ، ܒܘܪܟܐ ܕܒܟܬܪܝܐ ܘܕܐܟܝ ܡܛܝ ܠܚܝܘܬ̈ܐ. ܕܐܝ ܐܬܚ oxygen، oxygen ܝܠܗ ܗܘ ܦܝܣܐ ܒܬܪ nitrogen ܘܦܠܛ ܬܠܬܐ ܝܥܝܬܢܝ̈ܐ، ܬܠܝܐ ܝܥܝܬܢܝ̈ܐ ܘܝܥܝܬܐ. ܦܚܡܘܬܐ ܦܝܫܢܬܐ ܐܝܬܠܢ 1 ܓܘ 100، 78 ܘ21، ܐܢܐ 99. 1 ܓܘ 100 ܬܪܣ ܡܢ argon، ܬܪܝ ثاني كربون، ܘܗܘܓܐ ܕܡܝܐ، ܘܗܘܦ̈ܐ ܐܚܪ̈ܢܐ. ܝܕܥܝܬܘܢ ܐܝܬܠܢ ܗܘܦ̈ܐ ܐܚܪ̈ܢܐ، كربون ܝܠܗ، ܐܝܬܠܢ ܗܘܦ̈ܐ ܪܒܐ ܝܠܗ، ܗܠܒܬ ܓܘ ܚܙܘܡܘܢ ܗܘܪ ܐܝ ܒܟܣܟܐ ܝܠܗ 1 ܓܘ 100، ܝܠܗ ܡܢ ܦܝܫܢ̈ܐ، ܦܚܡܘܬܐ ܕܦܝܫܢ̈ܐ. ܕܐܝ ܐܬܚ ܐܝܬܠܢ ܚܠܘܨܝܐ، ܚܠܘܨܝܐ ܕܐܪ ܘܕܪܓܐ ܕܚܡܝܡܘܬܐ. ܗܠܒܬ ܐܘܦ ܟܣܝܐ ܐܪ ܚܒܫ ܥܠ ܚܠܘܨܝܐ ܘܕܪܓܐ ܕܚܡܝܡܘܬܐ، ܕܐܝ ܬܟܠܚ ܥܠ ܚܠܘܨܝܐ ܟܡܐ ܕܗܘܐ، ܟܡܐ ܕܗܘܐ ܕܐܝ ܐܬܚ ܠܕܝܗ. ܒܠܟܐ ܕܦܠܓܐ ܕܐܝ ܕܥܠܘܟ ܘܐܬܝ ܘܡܐܝܬ، ܛܥܢܝܬ ܥܡܘܕܐ ܡܢ ܗܘܐ ܪܡܘܬܗ 700 ܟܝܠܘܡܬܪ̈ܐ، ܬܪܝܨܐ ܝܠܗ ܗܘܐ، ܠܐ ܝܠܗ ܝܘܩܪܐ ܪܒܐ، ܐܠܐ ܝܘܩܪܐ ܒܙܝܕ. ܟܕ ܥܠ ܫܘܝܐ ܫܛܚܐ ܝܡܐ، ܗܘܐ ܟܠ ܣܢܬܝܡܬܪܐ ܡܪܒܥܐ ܡܢ ܫܛܚܐ ܫܛܚܝܬܐ ܬܚܘܬ ܝܘܩܪܐ ܕ1 ܟܝܠܘܓܪܡ. ܝܕܥܝܬܘܢ، 1 ܟܝܠܘܓܪܡ ܡܢ ܗܘܐ ܩܘܪܒܐܝܬ. ܛܥܢܬܐ ܕܐܗܐ ܟܘܝܠܐ ܡܢ ܗܘܐ ܥܠ ܗܕܐ ܫܛܚܘܬܐ ܫܛܚܝܬܐ ܙܥܘܪܬܐ ܝܠܗ ܐܝܟ ܛܥܢܬܐ ܕܓܘܬܐ ܕbowling ܓܘܪܬܐ ܥܠ ܪܫܐ ܕܨܒܥܘܟ. ܝܕܥܝܬܘܢ، ܦܠܐܟܐ ܕܐܬܚ ܒܘܬ ܚܠܘܨܝܐ ܕܐܪ ܘܕܪܓܐ ܕܚܡܝܡܘܬܐ، ܐܚܝܢܘܬܐ ܒܝܢܬܝܗܝ. ܒܨܪܐ ܚܠܘܨܝܐ، ܒܨܪܬܐ ܕܚܠܘܨܝܐ ܕܗܘܐ ܒܙܝܕܬܐ ܕܪܡܘܬܐ. ܝܥܢܝ ܚܠܘܨܝܐ ܟܡܐ ܕܗܘܐ ܪܡܢܐ، ܕܪܓܐ ܕܚܡܝܡܘܬܐ، ܝܥܢܝ ܒܙܝܕܬܐ ܕܝܗ ܟܡܐ ܕܗܘܝܐ ܪܡܢܬܐ ܒܘܫ ܒܨܪ ܚܠܘܨܝܐ. ܝܕܥܝܬܘܢ، ܚܠܘܨܝܐ ܟܡܐ ܕܗܘܐ ܪܡܢܐ ܒܘܫ ܒܨܪ. ܐܝܬܠܢ ܥܪܝܐ ܢܬܦܘܬܐ ܒܟܣܝܐ ܐܪ، ܚܕܪ ܐܪܥܐ ܘܩܡܛܐ ܢܬܦܘܬܐ ܕܩܬܬܐ ܗܘܦܝܐ ܓܘ ܟܣܝܐ ܕܐܪ، ܒܣܒܒ ܕܫܛܚܐ ܕܐܪܥܐ. ܡܬ ܡܒܪܐ ܚܠܘܨܝܐ ܐܪ، ܚܠܘܨܝܐ ܐܪܝܐ ܡܘܕܝ ܝܠܗ؟ ܝܠܗ ܚܠܘܨܝܐ ܐܪܝܐ ܝܠܗ ܟܝܘܠܐ ܕܚܝܠܐ ܕܚܠܨ ܒܝܗ ܕܩܬܬܐ ܕܗܘܐ ܥܠ ܫܛܚܐ ܡܫܚܠܦܐ. ܝܕܥܝܬܘܢ، ܗܘ ܕܚܠܨ ܕܩܬܬܐ ܕܗܘܐ ܥܠ ܫܛܚܐ ܡܫܚܠܦܐ، ܝܥܢܝ ܚܕ ܫܛܚܐ ܕܐܟܝ ܗܘܝܐ، ܐܡܐ ܝܡܝܐ ܝܢ ܝܒܫܐ. ܝܕܥܝܬܘܢ، ܝܠܗ ܚܝܠܐ ܕܚܠܨ ܒܝܗ ܕܩܬܬܐ ܕܗܘܐ ܥܠ ܚܕܝܘܬܐ ܫܛܚܝܬܐ ܡܢ ܫܛܚܐ ܕܐܪܥܐ. ܡܛܐ ܚܠܘܨܝܐ ܕܐܪ ܠܕܪܓܐ ܥܠܝܐ ܓܒ ܫܛܚܐ ܕܐܪܥܐ ܒܗܝܐ ܟܡܝܘܬܐ ܕܗܘܐ ܥܠܠ ܡܢܗ ܝܠܗ ܪܒܐ. ܝܕܥܝܬܘܢ، ܘܟܠ ܡܐ ܕܙܝܕ ܪܡܘܬܐ ܝܢ ܪܚܩܘܬܐ ܥܡܘܕܝܐ ܡܢ ܫܘܝܐ ܕܫܛܚܐ ܕܝܡܐ ܒܨܪ ܚܠܘܨܝܐ ܕܐܪ. ܐܟܐ ܐܝ ܓܪܓ ܝܕܥܝܬܘܢ ܠܗ. ܟܡܐ ܕܙܝܕܐ ܪܡܘܬܐ ܝܢ ܪܚܩ ܥܡܘܕܐܝܬ ܡܢ ܫܘܝܐ ܕܫܛܚܐ ܕܝܡܐ، ܚܠܘܨܝܐ ܗܘܐ ܒܘܫ ܟܘܦܢܐ. ܝܕܥܝܬܘܢ، ܚܘܪܘܢ ܐܘ ܐܣܟܝܡܐ ܡܒܝܘܢܝ ܠܗܕܟ. ܚܙܘܡܘܢ ܚܠܘܨܝܐ ܟܘܦܐ، ܟܡܐ ܕܙܝܕ، ܟܡܐ ܕܗܘܝܐ ܪܡܘܬܐ ܕܝܗ ܪܒܐ ܡܢ ܫܛܚܐ ܝܡܝܐ، ܚܘܪܘܢ ܚܠܘܨܝܐ ܒܘܫ ܗܘܐ ܒܨܘܪܐ. ܒܣ ܟܡܐ ܕܩܪܒ ܡܢ ܫܛܚܐ ܝܡܝܐ ܚܠܘܨܝܐ ܒܘܫ ܗܘܐ ܪܡܢܐ. ܚܙܝܬܘܢ ܚܠܘܨܝܐ ܒܘܫ ܗܘܐ ܪܡܢܐ ܟܡܐ ܕܗܘܐ ܟܘܦܐ. ܦܠܐܟܐ ܓܪܓ ܝܕܥܝܬܘܢ ܠܗ. ܐܝܟ ܗܘܠܗ ܡܪܐ ܟܣܝܐ ܐܪܝܐ ܡܘܕܝ ܝܠܗ؟ ܐܡܝܪܢ ܝܠܗ ܡܙܝܓܐ ܡܢ ܗܘܦܐ ܟܪܚܐ ܒܟܘܟܒܐ ܐܘ ܣܗܪܐ. ܪܘܟܒܐ ܕܟܣܝܐ ܕܐܪ ܬܥܒܕܝ ܓܘ ܕܪܓܐ ܕܚܡܝܡܘܬܐ ܕܗܘܐ. ܫܚܠܦ ܕܪܓܐ ܕܚܡܝܡܘܬܐ ܕܗܘܐ ܟܠ ܡܐ ܕܙܝܕ ܠܗ ܪܡܘܬܐ. ܝܕܥܝܬܘܢ، ܫܚܠܦ ܕܪܓܐ ܕܚܡܝܡܘܬܐ ܕܗܘܐ ܟܠ ܡܐ ܕܙܝܕ ܠܗ ܪܡܘܬܐ. ܦܘܪܫܢܐ ܓܘ ܕܪܓܐ ܕܚܡܝܡܘܬܐ ܦܠܛ ܐܣܐܝܬ ܡܢ ܐܘܪܚܐ ܕܡܝܨܬܐ ܕܬܘܩܦܐ ܕܫܡܫܐ ܒܡܬܚܐ ܕܦܝܬܐ ܠܟܣܝܐ ܕܐܪ. ܗܘܐ ܚܕܟܡܐ ܡܢܘ̈ܬܐ ܕܟܣܝܐ ܕܐܪ ܒܘܫ ܫܚܝܢܐ ܡܢ ܐܚܪ̈ܢܐ. ܐܟܐ ܡܫܪܝܬܘܢ. ܗܘܐ ܚܕܟܡܐ ܡܢܘ̈ܬܐ ܕܟܣܝܐ ܐܪܝܐ ܒܘܫ ܫܚܝܢܐ ܡܢ ܐܚܪ̈ܢܐ. ܣܒܒ ܡܘ؟ ܣܒܒ ܚܒܫ ܥܠ ܦܚܡܘܬܐ ܥܠܝܬܐ ܡܢ ܗܘܦܐ ܕܡܝܨܝ ܬܘܩܦܐ ܕܫܡܫܐ. ܒܥܕܢܐ ܕܡܢܘ̈ܬܐ ܐܚܪ̈ܢܐ ܡܢ ܟܣܝܐ ܕܐܪ ܗܘܐ ܒܘܫ ܩܪܝܪܐ، ܣܒܒ ܚܒܫ ܥܠ ܦܚܡܘܬܐ ܒܨܘܪܬܐ ܡܢ ܐܢܝ ܗܘܦܐ. ܐܟܐ ܗܦܟܐ ܝܠܗ ܦܝܫܐ. ܝܕܥܝܬܘܢ، ܐܟܐ مهم ܝܠܗ. ܗܘܝ ܚܕܟܡܐ ܡܢ ܐܒܗ̈ܬܐ ܕܟܣܝܐ ܕܐܪ ܒܘܫ ܐܚܪ̈ܢܐ، ܣܒܒ ܚܒܫܐ ܥܠ ܒܘܚܘܬܐ ܥܠܝܬܐ ܡܢ ܗܘܦܐ ܕܡܝܣܐ ܬܘܩܦܐ ܕܫܡ، ܘܥܕܢܐ ܕܡܢ ܐܒܗ̈ܬܐ ܐܚܪ̈ܢܐ ܡܢ ܟܣܝܐ ܕܐܪ ܗܘܝ ܩܪܝܪ̈ܐ، ܗܘܝ ܡܘܕܝ ܐܢ ܗܘܦܐ ܒܚܡܘܬܐ ܕܐܢ ܗܘܦܐ ܒܘܫ ܒܨܘܪ̈ܐ. ܝܕܥܝܬܘܢ، ܕܝ ܐܬܚ ܠܐܟܐ ܛܒܩܐ ܕܟܣܝܐ ܐܪܥܝܐ. ܐܝܬܠܢ ܛܒܩܐ. ܬܟܠܐ ܥܠ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ، ܦܐܫ ܦܠܝܓܐ ܟܣܝܐ ܐܪܥܝܐ ܠܐܪܒܥܐ ܛܒܩ̈ܐ، ܕܝ ܐܬܚ ܫܩܠܚ ܠܗ. ܐܝܟ ܕܝܠܗ ܒܓܠܝܐ ܓܘ ܐܣܟܝܡܐ ܕܬܠܬܐ، ܗܕܝ ܛܒܩܐ ܝܠܗ troposphere، stratosphere، mesosphere، ܐܝܬܠܢ thermosphere. ܐܢܐ ܝܢ thermosphere، ܐܢܐ ܐܪܒܥܐ ܛܒܩ̈ܐ ܕܐܪܥܐ. ܫܒܘܩ ܡܢ ܗܕܝ ܫܡܢ̈ܐ ܡܚܘܐ ܝܠܗ ܩܛܪܐ، ܐܠܐ ܫܡܐ ܕܟܠ ܛܒܩܐ ܡܩܪܡ ܚܘܝܢܘܬܐ ܥܠ ܕܝܠܝܬ̈ܐ. ܐܝ ܒܟܣܟܘܬܐ ܚܙܝܬܘܢ ܠܗ ܝܠܗ ܚܠܘܨܝܐ، ܐܘ ܣܡܘܩܐ، ܠܐܘܐ ܒܪܐ، ܐܝܡܢ ܕܝܠܗ ܐܬܝܐ ܠܐܘܐ ܒܪܐ، ܝܥܢܝ ܟܘܦܢܬܐ ܗܘܝܐ ܠܗ ܓܘܬܐ ܪܡܢܬܐ. ܐܝܬܢ ܐܘܦ ܠܐܟܐ، ܠܐ ܝܠܗ ܡܘܒܝܢܐ ܠܘܟܘܢ، ܡܫܪܐ ܡܢ 0، ܐܟܐ ܟܬܒܝܬܘܢ 0، 10، 20، 30، 40، 50، 60، 70، 80، ܐܝܬܠܢ 90، 100. ܒܬܪ ܗܕܟ ܡܫܪܘܝܐ ܝܠܗ ܐܦ ܚܙܝܐ 500، 600، ܐܝ 500، 600. ܠܐܟܐ ܐܝܐ ܝܠܗ ܐܟܐ ܟܘܦܐ ܘܠܐܟܐ ܐܝܬܠܢ ܪܡܢܐ. ܚܙܘܡܘܢ ܐܟܐ ܪܡܢܐ ܗܪ. ܕܝ ܐܬܚ ܛܒܩܐ ܕܝܢ، ܐܝܬܠܢ troposphere. ܗܘܠܗ troposphere ܕܐܟܝ ܗܘܐ ܛܒܩܐ ܕܟܣܝܐ ܐܪܥܝܐ. Troposphere ܝܠܗ ܛܒܩܐ ܬܚܬܝܐ ܡܢ ܟܣܝܐ ܕܐܪ، ܡܬܚܐ ܬܪܝܨܐܝܬ ܥܠ ܫܛܚܐ ܕܐܪܥܐ، ܘܝܠܗ ܛܒܩܐ ܕܗܘܐ ܕܝܬܝܪ ܚܣܬܐ ܐܝܬܠܢ. ܝܬܝܪ ܚܣܬܐ ܝܥܢܝ ܒܘܫ كثافة ܕܝܗ ܪܒܐ. ܣܒܒ ܡܘܕܝ ܐܟܐ ܡܘܝܡ ܝܠܗ ܡܐܫܪܝܬܘܢ؟ ܣܒܒ ܚܒܫܐ ܥܠ 90% ܩܘܪܒܐܝܬ ܡܢ كتلة ܟܠܢܝܬܐ ܕܗܘܐ. ܘܣܒܒ ܟܠܝܗܝ ܬܪܝܢܐ ܕأكسيد ܕكربون ܘܗܘܓܐ ܕܡܝܐ ܘܥܝܒ̈ܐ ܘܛܢܘܦܘܬܐ ܕܗܘܐ ܘܡܙܘܓܐ ܕܐܪ ܘܐܣܟܝܡܐ ܕܚܝܘܬܐ ܢܦܠܝ ܓܘ troposphere. ܐܟܐ مهم ܝܠܗ. ܐܝܐ ܝܠܗ طبقة ܬܚܬܝܬܐ ܡܢ ܟܣܝܐ ܕܐܪ. ܝܕܥܝܬܘܢ، ܕܠܐ ܡܘܕܝ ܦܚܡܘܬܐ ܕܝܗ، ܚܨܘܬܐ ܕܝܗ ܗܘܝܐ ܒܘܫ ܓܘܪܬܐ، ܣܒܒ ܚܒܫܐ، ܐܟܐ مهم ܝܠܗ. ܐܝܐ مهم ܝܠܗ ܡܐܫܪܝܬܘܢ. ܠܐܟܐ ܝܠܗ طبقة، ܐܝ مهم ܝܠܗ ܬܚܬܝܐ، ܡܬܚܐ ܬܪܝܨܐܝܬ ܥܠ ܫܛܚܐ ܕܐܪܥܐ، ܘܝܠܗ طبقة ܕܗܘܐ ܝܬܝܪ ܚܨܘܬܐ، ܣܒܒ ܚܒܝܫܐ ܝܠܗ ܥܠ 90% ܩܘܪܒܐܝܬ ܡܢ كتلة ܟܠܢܝܬܐ ܕܗܘܐ، ܘܣܒܒ ܟܠܝܗܝ ܬܪܝܢܘܬܐ ܕأكسيد كربون، CO2، ܘܐܝܬܠܗ ܗܘܓܐ ܕܡܝܐ، ܘܐܝܬܠܗ ܥܝܒ̈ܐ ܘܛܢܘܦܘܬܐ ܕܗܘܐ، ܘܡܘܙܓܐ ܕܐܪ، ܘܐܣܟܝܡܐ ܕܚܝܘܬܐ ܢܦܠܝ ܓܘ troposphere. ܐܝܟ ܕܝܠܗ ܒܓܠܝܐ ܓܘ ܐܣܟܝܡܐ ܕܐܪܒܥܐ، ܕܪܓܐ ܕܚܡܝܡܘܬܐ ܫܚܠܦܐ ܪܒܐ ܓܘ troposphere. ܝܕܥܝܬܘܢ ܦܝܫܐ ܓܘ ܚܨܘܬܐ ܐܝܬܠܢ ܕܗܘܐ ܘܕܪܓܐ ܕܚܡܝܡܘܬܐ ܥܒܕܐ ܠܗܘܦܐ ܓܘ troposphere ܘܚܒܛܝ ܒܐܡܝܢܘܬܐ. ܝܕܥܝܬܘܢ مهم ܝܠܗ ܐܝܐ. ܐܝܐ مهم ܕܝܬ ܬܡܗܐ ܐܝܬܠܢ ܡܝܕܥܢܘܬܐ ܕܟܠ ܚܕ ܡܢܗ. ܫܡܗ ܛܒܩܐ ܕܟܣܝܐ ܕܐܪܥܝܐ ܝܠܗ ܐܢܐ. ܝܕܥܝܬܘܢ ܐܢܐ ܐܪܒܥܐ ܦܘܢܝܐ ܕܝܗ ܗܘܠܗ ܩܡ ܐܡܪܢ ܠܘܟܘܢ. ܕܝ ܐܬܚ ܦܬܐ ܐܚܪܬܐ ܐܝܬܠܢ stratosphere. Stratosphere ܡܘܕܝ ܝܠܗ؟ Stratosphere ܝܠܗ طبقة ܢܦܝܠܐ ܒܝܢ، ܝܠܗ طبقة ܢܦܝܠܬܐ ܥܠ troposphere، ܒܓܠܝܐ ܓܘ ܐܣܟܝܡܐ، ܝܠܗ ܬܚܘܒ ܒܝܢ stratosphere ܘtroposphere، ܒܝܢ ܕܝܗ ܢܦܠܝ. ܐܝܐ تسلسل ܝܠܗ، ܗܐ، ܡܢ ܟܘܦܐ، ܡܢ ܫܛܚܐ ܪܡܐ. ܘܦܪܫ ܗܘܦܐ ܓܘ ܣܪܒ طبقة ܘܠܐ ܚܒܛܝ ܒܟܘܝܬ ܚܒܛܬܐ ܕܗܘܦܐ ܓܘ troposphere. ܐܘܦ ܗܘܐ ܗܘܐ ܩܠܘܠܐ ܝܠܗ ܪܒܐ ܓܘ stratosphere، ܚܒܫ ܥܠ ܩܠܝܠ، ܐܝܐ ܡܐܫܪܝܬܘܢ ܠܗ. ܦܪܫ ܗܘܦܐ ܓܘ stratosphere طبقة ܘܠܐ ܚܒܛܝ ܒܟܘܝܠܐ ܕܚܒܛܬܐ ܕܗܘܦܐ ܐܝܟ ܕܐܡܝܪܢ ܓܘ troposphere. ܝܕܥܝܬܘܢ، ܐܘܦ ܗܘܐ ܗܘܐ ܩܠܝܠ ܝܠܗ ܪܒܐ ܓܘ stratosphere ܣܒܒ ܚܒܫ ܥܠ ܩܠܝܠ ܡܢ ܪܛܝܒܘܬܐ، ܡܕܝܢ ܐܝܬܠܗ ܡܢܘ̈ܬܐ ܬܚܬܢ stratosphere ܝܠܗ ܩܪܝܪܐ ܪܒܐ، ܟܕ ܡܛܐ ܡܣܥܕ ܕܪܓܐ ܕܚܡܝܡܘܬܐ ܓܘܗ ܓܠܘܙܐ، ܐܝܬܠܢ ܓܠܘܙܐ 60. ܚܙܘܡܘܢ ܟܡܐ ܝܠܗ ܩܪܝܪܬܐ ܓܘ ܕܐܝܐ طبقة. ܓܠܘܙܐ 60. ܐܠܐ ܕܪܓܐ ܕܚܡܝܡܘܬܐ ܒܪܝܡܐ ܒܙܝܕܬܐ ܕܪܡܘܬܐ ܓܘ stratosphere. ܓܕܫܐ ܐܗܐ ܪܡܘܬܐ ܣܒܒ، ܡܘܕܝ ܝܠܗ ܣܒܒ؟ ܓܕܫܐ ܐܗܐ ܪܝܡܬܐ ܣܒܒ ozone ܓܘ stratosphere ܡܐܨ ܙܠܓܐ ܥܠ البنفشة ܡܢ فوق البنفسجية ܡܢ ܫܡܫܐ. ܘܡܐܬ ܡܫܚܢ ܠܗܘܐ. ܩܪܒܘܢܐ ܝܠܗ ܗܘܦܐ ܕozone ܓܘ stratosphere، stratosphere ܐܝܬܠܢ ܕܡܚܣܪ ܟܠܗ ܓܘ طبقة ܕozone، ܘܢܛܪܐ طبقة ܕozone ܚܝܘܬܐ ܥܠ ܐܪܥܐ ܒܡܝܨܬܐ ܝܢ ܙܠܓܐ ܥܠ البنفشة ܡܢܚܝܢܬܐ. ܐܝܐ طبقة ܕozone ܡܘܕܝ ܥܒܕܐ؟ ܢܛܪܐ. ܐܢ ܐܝܐ طبقة ܕozone ܠܐ ܗܘܝܐ ܗܘܐ، ܡܘܕܝ ܥܒܕܐ؟ ܡܢܚܝܢܘܬܐ ܥܠ ܚܝܘܬܐ ܥܠ ܐܪܥܐ. ܐܝܐ طبقة ܕozone ܡܘ ܥܒܕܐ؟ ܩܝܡܐ ܒܡܝܨܬܐ ܙܠܓܐ ܥܠ البنفشة ܡܢܚܝܢܐ. ܝܕܥܝܬܘܢ، ܐܝܬܢ ܙܠܓܐ ܥܠ ܒܢܦܫܝܬܐ ܡܢܚܝܢܬܐ ܝܠܗ، ܒܣ ܐܝܐ طبقة ܕozone ܒܬ ܡܚܡܝܐ ܠܗ. ܝܕܥܬ ܡܢ ܡܢܚܝܢܬ ܙܠܓܐ ܥܠ البنفشة. ܚܘܪܘܢ ܠܐܟܐ ܕܪܚ ܠܦܐܬܐ ܕطبقة، ܗܘܠܗ stratosphere، ܐܝܬܠܢ طبقة ܕozone، ܡܚܡܝܐ ܠܢ ܐܝܐ طبقة ܗܘܝܐ ܕܪܓܐ ܕܚܡܝܡܘܬܐ ܓܘ ܕܝܗ ܗܘܝܐ ܪܡܢܬܐ. ܝܕܥܝܬܘܢ، ܦܐ طبقة ܕozone ܘܗܘܦܐ ܐܢܝ ܕܡܝܨܝ ܠܗ ܐܗܐ ܚܕܟܡܐ ܩܪܝܪܘܬܐ ܝܢ ܡܙܠܓܢܬܐ ܕܗܘܝܐ ܡܢܚܝܢܬܐ ܥܠ ܐܪܥܐ ܩܐ ܚܝܘܬܐ ܕܒܪܢܫܐ ܝܢ ܚܝܘܐ ܝܢ ܝܥܝܬܐ. ܝܕܥܝܬܘܢ ܕܗܝ ܐܬܚ طبقة ܕܬܠܬܐ ܝܠܗ mesosphere، ܝܠܗ طبقة ܡܨܥܝܬܐ. Mesosphere ܝܠܗ طبقة ܡܨܥܝܬܐ ܓܘ ܟܣܝܐ ܐܪܥܝܐ ܘطبقة ܒܘܫ ܩܪܝܪܬܐ ܓܘܗ ܘܗܘ ܢܦܠܐ ܥܠ stratosphere. ܐܚܢܝ ܐܡܝܪܢ troposphere، stratosphere ܘmesosphere. Mesosphere، ܐܚܢܝ ܐܡܝܪܢ stratosphere ܝܠܗ ܩܪܝܪܬܐ، ܐܝ ܒܘܫ ܗܘܝܐ ܩܪܝܪܬܐ. ܐܝܟ ܕܝܠܗ ܐܝܟܢܝܘܬܐ troposphere ܒܨܪܐ ܕܪܓܐ ܕܚܡܝܡܘܬܐ ܒܙܝܕܬܐ ܕܪܡܘܬܐ. ܒܨܪܐ ܕܪܓܐ ܕܚܡܝܡܘܬܐ، ܝܥܢܝ ܪܒܐ ܗܘܝܐ. ܝܥܢܝ ܟܡܐ ܕܪܡܚ ܪܡܘܬܐ ܓܘ mesosphere، ܕܪܓܐ ܕܚܡܝܡܘܬܐ ܒܘܫ ܗܘܝܐ ܟܘܦܬܐ. ܝܕܥܝܬܘܢ ܚܙܘܡܘܢ. ܐܝܟ ܕܝܠܗ ܐܝܟܢܝܘܬܐ مهم ܝܠܗ. ܐܝܟ ܐܝܬܠܢ ܐܝ ܩܪܝܬܘܢ ܠܗ. ܐܝ ܓܪܓ ܝܕܥܝܬܘܢ ܠܗ. ܒܘܫ ܩܪܝܪܬܐ ܓܘܗ ܘܢܦܠܐ ܥܠ stratosphere. ܐܝܬܠܢ ܐܝܟܢܝܘܬܐ ܕtroposphere ܒܨܪܐ ܕܪܓܐ ܕܚܡܝܡܘܬܐ ܒܙܝܕܬܐ ܕܪܡܘܬܐ ܓܘ mesosphere. ܒܠܟܐ ܕܢܚܬܐ ܕܪܓܐ ܕܚܡܝܡܘܬܐ ܓܘ ܥܠܐ ܕmesosphere ܡܛܝܐ ܓܠܘܙܐ 90. ܚܙܘܡܘܢ ܠܐܟܐ ܓܠܘܙܐ 90 ܕܪܓܐ ܣܝܠܝܙܝܐ. ܓܠܘܙܐ 90 ܒܘܫ ܪܒܬܐ ܝܠܗ، ܗܐ، ܕܪܓܐ ܕܚܡܝܡܘܬܐ ܒܘܫ ܒܨܘܪܬܐ ܝܠܗ ܡܢ، ܝܥܢܝ ܒܘܫ ܩܪܝܪܬܐ ܝܠܗ ܡܢ ܓܠܘܙܐ 60. ܝܕܥܝܬܘܢ، ܦܟܡܐ ܕܪܡܚ، ܕܪܓܐ ܕܚܡܝܡܘܬܐ ܒܘܫ ܒܨܪܐ. ܚܙܘܡܘܢ ܠܐܟܐ. ܐܝܬܠܢ ܗܕܐ ܨܘܪܬܐ ܠܟܣܝܐ ܐܪܥܝܐ ܦܝܫܠܗ ܫܩܝܠܐ ܡܢ ܪܩܝܥܐ طبقة، ܐܝܬܠܢ ܫܥܘܬܐ ܝܠܗ troposphere، ܘطبقة ܚܘܪܬܐ ܝܠܗ stratosphere. ܝܕܥܝܬܘܢ، ܐܝܬܠܢ troposphere ܘstratosphere، ܘܐܝܬܠܢ mesosphere ܐܝ ܕܝܠܗ ܥܠܠ ܡܢ، ܐܢܐ مهم ܝܠܗ ܐܢܐ طبقة ܩܪܝܬܘܢ ܠܗ. ܝܕܥܝܬܘܢ، ܐܝܬܠܢ ܕܗܝ ܐܬܚ طبقة ܐܚܪܬܐ ܝܠܗ thermosphere، ܝܠܗ ܣܘܦܐ ܕܟܣܝܐ ܕܐܪܥܐ، ܣܘܦܐ ܝܥܢܝ حافة، ܘܪܡܢܐ ܕܟܠܗ. Thermosphere ܝܠܗ ܐܘ ܟܣܝܐ ܚܡܝܡܐ، ܝܥܢܝ ܕܪܓܐ ܕܚܡܝܡܘܬܐ ܓܘ ܕܝܗ ܗܘܝܐ ܪܒܐ ܥܠܝܬܐ. ܝܠܗ طبقة ܥܠܝܬܐ ܓܘ ܟܣܝܐ ܐܪܥܝܐ. ܓܘ ܗܕܝ طبقة ܪܝܡܬܐ ܕܕܪܓܐ ܕܚܡܝܡܘܬܐ ܓܗ ܠܐܟܐ ܝܠܗ ܟܣܝܐ ܚܡܝܡܬܐ، ܝܠܗ ܟܣܝܐ ܒܘܫ ܚܡܝܡܐ. ܝܠܗ ܝܢ ܐܘ ܟܣܝܐ ܚܡܝܡܐ ܝܠܗ طبقة ܥܠܝܬܐ ܓܘ ܟܣܝܐ ܕܥܩܪ، ܓܘ ܗܕܐ طبقة ܪܝܡܐ ܕܪܓܐ ܕܚܡܝܡܘܬܐ ܥܡ ܙܝܕܬܐ ܕܪܡܘܬܐ. ܝܥܢܝ ܐܚܢܝ ܪܡܘܬܐ ܟܡܐ ܕܝܠܗ زيادة، ܚܡܝܡܘܬܐ ܕܝܗ ܓܘ ܕܐܝܐ طبقة ܙܝܕܐ، ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܟܕ ܢܬܪܐ ܕنيتروجين ܘأكسجين ܡܝܨܝ ܙܠܓܐ ܕܫܡܫܐ ܥܬܝܪܐ ܒܬܘܩܦܐ، ܘܡܦܪܐ ܬܘܩܦܐ ܕܚܡܝܡܘܬܐ ܡܥܠܐ ܠܕܪܓܐ ܕܚܡܝܡܘܬܐ ܓܘ thermosphere ܠ1000 ܕܪܓܐ ܡܝܐ ܐܘ ܝܬܝܪ. ܝܕܥܝܬܘܢ، ܝܥܢܝ ܡܘܕܝ؟ ܡܝܨܐ ܙܠܓܐ ܕܫܡܫܐ ܝܥܬܝܪܬܐ ܒܬܘܩܦܐ، ܘܪܦܝܐ ܬܘܩܦܐ ܕܚܡܝܡܘܬܐ ܗܝ ܕܪܝܡܐ ܕܪܓܐ ܕܚܡܝܡܘܬܐ thermosphere 100 ܕܪܓܐ ܡܝܐ ܐܘ ܝܬܝܪ. ܒܥܕܢܐ ܕܬܚܡܢܝ ܕܐܬܝ ܐܝܡܢ ܕܐܡܝܪܢ ܓܘ ܦܢܝܬܐ ܕܪܓܐ ܕܚܡܝܡܘܬܐ، ܝܥܢܝ ܡܥܢܝܐ ܕܝܗ ܡܘܕܝ؟ ܒܠܟܐ ܬܚܡܢܝ ܕܗܘ ܫܘܦܐ ܗܘܐ ܪܒܐ ܚܡܝܡܐ. ܐܠܐ ܫܒܘܩ ܡܢ ܕܪܓܐ ܕܚܡܝܡܘܬܐ ܓܘ thermosphere ܝܠܗ ܪܡܢܬܐ، ܝܠܗ ܪܒܐ، ܟܕ ܥܩܪ ܓܘ ܗܕܐ طبقة ܠܐ ܗܘܐ ܚܡܝܡܐ. ܕܠܐ ܡܘ ܣܒܒ؟ ܟܕ ܕܪܓܐ ܕܚܡܝܡܘܬܐ ܚܠܦܐ ܡܢ ܚܡܝܡܘܬܐ ܝܠܗ ܡܘܫܚܐ ܠܡܨܥܬ ܬܘܩܦܐ ܕܫܚܝܢܘܬܐ ܕܓܘܫܡܢܝܬ̈ܐ، ܓܘܫܡܢܝܬ̈ܐ ܙܥܘܪ̈ܐ ܠܐ، ܝܢ ܐܝܟ ܕܐܡܪܚ، ܪܬܡܐ، ܪܬܡܬܐ ܕܝܗ ܠܐ ܗܘܝ. ܝܠܗ ܡܘܫܚܐ ܠܡܨܥܬ ܬܘܩܦܐ ܕܓܘܫܡܢܝܬ̈ܐ ܠܡܬܚܐ ܕܙܘܥܐ، ܘܕܪܓܐ ܕܚܡܝܡܘܬܐ ܪܡܢܬܐ ܓܘ ܕܣܘܟܠܐ، ܙܘܡܢ ܠܐܟܐ. ܕܪܓܐ ܕܚܡܝܡܘܬܐ ܝܠܗ ܪܡܢܬܐ ܓܘ thermosphere، ܣܘܟܠܐ ܓܘܫܡܢܝܬ̈ܐ ܓܘ ܗܕܐ طبقة ܙܝܥܝ ܒܣܘܪܗܒܐ ܓܘܪܐ. ܓܘܫܡܢܝܬ̈ܐ ܐܝܟ ܕܐܡܝܪܢ، ܝܥܢܝ مثلا ܐܝܬܠܢ نيتروجين ܘܐܘܩܐ ܐܝܬܠܢ ܘܐܢܐ ܡܢܕܝܢ̈ܐ ܕܐܝܬܠܢ ܓܘ ܥܩܪ، ܡܕܝܢ ܚܡܝܡܘܬܐ ܝܠܗ ܫܘܢܝܐ ܕܬܘܩܦܐ ܕܚܡܝܡܘܬܐ ܒܝܢ ܓܘܫܡܘܢ̈ܐ ܡܪ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܘܠܝ ܝܠܗ ܡܢ ܓܫܬܐ ܕܓܘܫܡܢܝܬ̈ܐ ܠܡܫܢܝܬܐ ܕܬܘܩܦܐ ܕܚܡܝܡܘܬܐ. ܣܦܘܩܝܐ ܒܝܢ ܓܘܫܡܢܝܬ̈ܐ ܓܘ thermosphere ܪܘܝܚܐ ܝܠܗ ܪܒܐ. ܝܕܥܝܬܘܢ، ܦܠܐ ܡܘܕܝ ܒܪܐ؟ ܣܦܘܩܝܐ ܕܐܡܪܚ ܓܘ ܓܘܫܡܢܝܬ̈ܐ ܓܘ thermosphere ܝܠܗ ܪܘܝܚܐ ܪܒܐ، ܠܕܪܓܐ ܕܗܕܐ ܓܘܫܡܢܝܬ̈ܐ ܠܐ ܡܫܢܝ ܪܒܐ ܡܢ ܬܘܩܦܐ ܕܚܡܝܡܘܬܐ. ܣܒܒ ܕܠܐ ܡܘܕܝ ܝܠܗ؟ ܐܚܢܝ ܐܡܪܢ ܐܝܐ ܦܢܝܬܐ ܝܠܗ ܕܪܓܐ ܕܚܡܝܡܘܬܐ ܓܘ ܕܝܗ ܪܒܐ ܪܡܢܬܐ، ܟܡܐ ܕܝܠܗ ܪܝܡܬܐ. ܣܒܒ ܓܘܫܡܢܝܬ̈ܐ ܣܦܘܩܝܐ ܒܝܢܬܝܗܝ ܐܝܬܢ ܪܒܐ فراغ، ܐܝܬܢ ܣܦܘܩܝܐ. ܦܠܐ ܡܢ ܗܕܟ ܠܐ ܬܥܒܕܐ ܓܘ ܬܘܩܦܐ ܕܚܡܝܡܘܬܐ. ܐܗܐ ܣܘܟܠܐ ܕܚܝܨܘܬܐ ܓܘ thermosphere ܝܠܗ ܟܘܦܬܐ، ܝܠܗ ܗܠ ܓܘܫܡܢܝܬ̈ܐ ܕܠܐ ܓܫܦܝ ܥܡ ܚܕܕܐ ܪܒܐ، ܟܢ ܠܐ ܡܫܢܝ ܬܘܩܦܐ. ܝܕܥܝܬܘܢ، ܚܘܪܘܢ ܠܐܟܐ ܕܐ ܐܬܚ. ܙܘܡܢ ܠܐܟܐ. ܕܪܓܐ ܕܚܡܝܡܘܬܐ ܓܘ troposphere ܘthermosphere، thermosphere ܚܘܪܘܢ ܕܐܟܝ ܝܠܗ، troposphere ܝܬܝܪ ܚܝܨܘܬܐ، ܐܚܢܝ ܐܡܝܪܢ ܓܘ thermosphere ܝܠܗ ܡܘܕܝ؟ ܚܝܨܘܬܐ ܟܘܦܬܐ. ܝܕܥܝܬܘܢ، ܣܦܘܩܝܐ ܒܝܢ ܓܘܫܡܢܝܬ̈ܐ، ܗܘܐ ܣܦܘܩܝܐ ܪܒܐ ܪܘܝܚܐ ܒܝܢܬܝܗܝ، ܡܢ ܗܕܟ ܠܐ ܗܘܝ ܚܡܝܡ̈ܐ. ܡܢ thermosphere ܒܘܬ ܐܗܐ ܗܘܝ ܓܘܫܡܢܝܬ̈ܐ ܓܘ thermosphere ܡܨܝܢܬܐ ܝܠܗ ܡܫܢܝܬܐ ܕܟܡܝܘܬܐ ܓܘܪܬܐ ܡܢ ܬܘܩܦܐ ܕܚܡܝܡܘܬܐ، ܫܒܘܩ ܡܢ ܙܝܥܬܝܗܝ ܒܢܝܚܘܬܐ ܒܘܫ ܓܘܪܬܐ ܡܢ ܓܘܫܡܢܝܬ̈ܐ ܓܘ troposphere. ܐܚܢܝ ܐܡܝܪܢ ܐܟܐ ܓܘܫܡܢܝܬ̈ܐ ܒܘܫ ܙܝܥܝ ܒܣܘܪܗܒܐ. ܚܘܪܘܢ ܠܐܟܐ thermosphere ܝܠܗ ܒܘܫ ܒܨܘܪܬܐ ܕܚܝܨܘܬܐ ܐܝܟ ܕܐܡܝܪܢ ܡܢ troposphere. ܒܘܬ ܐܗܐ ܠܐ ܡܫܢܝ ܓܘܫܡܢܝܬ̈ܐ ܓܘ troposphere ܪܒܐ ܡܢ ܬܘܩܦܐ ܕܚܡܝܡܘܬܐ، ܫܒܘܩ ܡܢ ܙܝܥܬܝܗܝ ܒܣܘܪܗܒܐ، ܝܥܢܝ ܕܘܙ ܐܝܬܠܗ ܙܝܥܬܐ ܕܝܗ ܙܘܡܢ ܐܟܐ ܓܫܦܝ ܒܚܕܕܐ. ܝܕܥܝܬܘܢ، ܟܫܦܬܐ، ܒܣ ܠܐܟܐ ܠܐ ܝܠܗ ܟܫܦܐ، ܠܐ ܓܫܦܝ ܣܒܒ ܣܦܘܩܝܐ ܒܝܢܬܝܗܝ ܒܝܢ ܕܐܢܐ ܓܘܫܡܢܝܬ̈ܐ ܪܒܐ ܪܒܐ ܝܠܗ، ܘܚܝܨܘܬܐ ܝܠܗ ܒܘܫ ܩܠܝܠ. ܝܕܥܝܬܘܢ، ܦܡܢ ܗܕܟ ܓܘ ܕܐܝܐ ܦܢܝܬܐ troposphere ܝܢ thermosphere ܐܟܐ مهم ܝܠܗ ܩܪܝܬܘܢ ܠܗ، ܠܐ ܗܘܝܐ ܚܡܝܡܬܐ ܪܒܐ. مع العلم ܕܪܓܐ ܕܚܡܝܡܘܬܐ ܓܘ ܕܝܗ ܡܛܝܐ 1000 ܕܪܓܐ ܡܝܐ ܐܘ ܝܬܝܪ. ܝܕܥܝܬܘܢ، ܒܣ ܠܐ ܗܘܝܐ ܣܒܒ، ܐܘܠ ܣܒܒ. ܝܕܥܝܬܘܢ، ܕܐܝ ܒܘܬ ܐܬܚ ܫܘܐܠܐ، ܐܝܬܠܢ ܫܘܐܠܐ ܕܫܪܪ، ܡܘܕܝ ܝܠܗ ܒܐܡܪܐ؟ ܠܡܐ ܠܐ ܡܚܘܐ طبقة thermosphere thermosphere ܚܡܝܡܐ ܫܒܘܩ ܡܢ ܪܡܘܬܐ ܕܕܪܓܐ ܕܚܡܝܡܘܬܐ. ܝܥܢܝ ܕܠܐ ܡܘܕܝ ܝܠܗ ܝܗܒܠܢ ܚܡܝܡܘܬܐ ܣܒܒ ܘܗܘܠܗ ܕܪܓܐ ܕܚܡܝܡܘܬܐ ܓܘܗ. ܣܒܒ ܓܘܫܡܢܝܬ̈ܐ ܕܗܘܐ، ܗܘܐ ܝܠܗ ܪܚܩܐ. ܓܘܫܡܢܝܬ̈ܐ، ܚܙܝܬܘܢ ܠܗ ܓܘܫܡܘܢ̈ܐ، ܝܠܗ ܪܚܩܐ ܘܠܐ ܓܫܦܝ ܠܡܫܢܝܬܐ، ܝܥܢܝ ܠܡܫܢܝܬܐ ܕܪܒܘܬܐ ܡܢ ܬܘܩܒܐ ܕܚܡܝܡܘܬܐ. ܚܙܝܬܘܢ ܕܐܡܪܚ ܣܒܒ ܓܘܫܡܢܝܬ̈ܐ ܕܗܘܐ ܝܠܗ ܪܚܩܐ، ܝܠܗ ܪܚܩܐ ܪܒܐ ܘܠܐ ܓܫܦܝ، ܠܐ ܓܫܦܝ ܗܕܐ ܓܘܫܡܢܝܬ̈ܐ ܩܕ ܝܗܒܠܝ ܬܘܩܒܐ ܕܚܡܝܡܘܬܐ ܓܘܪܬܐ ܝܢ ܪܒܬܐ. ܚܙܝܬܘܢ؟ ܕܐ ܐܬܚ ܐܝܬܠܢ ionosphere، ܐܝܬܠܢ ionosphere ܐܝ ܠܐ ܝܠܗ ܡܢ طبقة ܕܟܣܝܐ ܐܪܥܝܐ. Ionosphere ܝܠܗ ܫܘܦܐ ܕܢܘܣܦܐ ܕܩܘܛܒܝܬܐ، ܝܥܢܝ شفق القطبي، ܚܙܘܡܘܢ ܕܐܟܝ ܗܘܝܐ. ܓܘ ܥܠ ܡܝܙܘܣܦܝܪ ܘܬܚܬ ܬܪܡܘܣܦܝܪ ܡܝܨܝ ܢܬܪܐ ܕܢܝܬܪܘܓܝܢ ܘܐܘܟܣܝܓܝܢ ܙܠܓܐ ܕܫܡܫܐ ܡܢܚܝܢܐ، ܝܥܢܝ ܐܘ ܕܗܘܐ ضار. ܦܠܛܐ ܕܐܗܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܬܪܡܘܣܦܝܪ ܘܦܝܫܝ ܓܘܫܡܢܝܬ̈ܐ ܕܗܘܦܝܐ، ܐܝܬܠܗ ܡܫܘܚܢܐ كهربائي. ܦܝܫܝ ܡܫܘܡܗܐ ܐܢܝ ܓܘܫܡܢܝܬ̈ܐ ܒܐܝܘܢ̈ܐ. مهم ܝܠܗ ܐܝܐ. ܐܝܐ ܡܐܫܪܝܬܘܢ ܠܗ. ܚܙܝܬܘܢ. ܐܝܬܠܢ ܓܘ ܥܠ ܡܝܙܘܣܦܝܪ ܘܬܚܬ ܬܪܡܘܣܦܝܪ، ܝܥܢܝ ܒܝܢܬܝܗܝ ܡܝܨܝ ܢܬܪܐ ܕܢܝܬܪܘܓܝܢ ܘܐܘܟܣܝܓܝܢ ܙܠܓܐ ܕܫܡܫܐ ܡܢܚܝܢܬܐ. ܦܠܛܐ ܕܐܗܐ ܪܝܡܐ ܕܪܓܐ ܕܚܡܝܡܘܬܐ ܬܪܡܘܣܦܝܪ ܘܦܝܫܝ ܓܘܫܡܢܝܬ̈ܐ ܗܘܦܝܐ ܡܘܫܚܢܐ ܟܗܪܒܝܐ، ܝܥܢܝ تكهرب. ܚܙܝܬܘܢ، ܝܥܢܝ ܦܝܫܝ ܣܝܘܡܐ ܘܓܠܘܙܐ. ܚܙܝܬܘܢ، ܦܝܫܝ ܡܫܘܡܗܐ ܐܢܝ ܓܘܫܡܢܝܬ̈ܐ ܒܐܝܘܢ̈ܐ. ܒܘܬ ܐܗܐ ܦܝܫܐ ܐܡܝܪܬܐ ܥܠ ܐܗܐ ܣܗܡܐ ܡܢ ܬܪܡܘܣܦܝܪ ܐܝܬܠܢ ܐܝܘܢܘܣܦܝܪ. ܒܓܠܝܐ ܝܠܗ ܠܐܟܐ ܓܘ ܐܣܟܝܡܐ ܕܐܟܝ ܡܦܩܝ ܗܕܐ ܐܝܘܢ̈ܐ ܓܘ ܦܢܝܬܐ ܩܘܛܒܝܬܐ ܬܘܩܦܐ، ܚܙܝܬܘܢ ܠܗ ܬܘܩܦܐ، ܝܢ ܒܗܪܐ ܙܠܓܢܝܐ ܦܐܫ ܡܫܘܡܗܐ ܒܓܢܘܗܐ، ܓܢܘܗܐ ܐܝܬܠܢ، ܓܢܘܗܐ ܐܝܬܠܢ ܐܡܪܚ، ܝܢ ܢܘܣܦܐ، ܝܥܢܝ شفق ܐܡܪܚ ܠܗ. ܥܛܦܐ طبقة ܕܐܝܘܢܘܣܦܝܪ ܓܠܝܐ ܕܪܕܝܘ ܝܪܝܟܐ ܡܢ ܐܕܫ̈ܐ ܕAM، ܘܒܥܕܢܐ ܕܗܘܐ ܐܝܟܢܝܘܬܐ ܠܚܝܡܐ ܒܡܨܝܬܐ ܕܐܢܝ ܓܠ̈ܐ ܡܫܢܝ ܚܕܪܬܝܗܝ ܒܥܛܦܬܐ ܡܢ ܐܝܘܢܘܣܦܝܪ ܟܕ ܗܕܐ ܪܡܙܐ ܠܐ ܬܠܝܐ ܕܥܪܝ ܡܢ ܐܝܘܢܘܣܦܝܪ ܠܐܪܥܐ. ܐܝܬܠܢ ܠܐܟܐ، ܐܝܬܠܢ ܓܘܫܡܢܝܬ̈ܐ ܡܘܫܚܢ̈ܐ ܓܘ ܐܝܘܢܘܣܦܝܪ ܡܥܒܕܝ ܠܢܘܣܦܐ ܐܘ ܒܗܪܐ ܓܪܒܝܝܐ ܐܘ ܬܝܡܢܝܐ. ܚܙܝܬܘܢ ܐܝܐ ܓܪܒܝܝܐ ܘܬܝܡܢܝܐ. ܐܝܬܠܢ مثلا ܫܘܐܠܐ ܐܢ ܐܡܪܝ ܐܠܘܟܘܢ ܡܢܝ طبقة ܕܟܣܝܐ ܕܐܪܥܝܐ ܡܢ ܩܘܪܒܐ، ܡܢ ܩܘܪܒܐܝܬ ܡܢ ܐܪܥܐ، ܡܘܕܝ ܐܡܪܝܬܘܢ؟ ܬܪܘܦܘܣܦܝܪ، ܣܬܪܬܘܣܦܝܪ، ܡܝܙܘܣܦܝܪ، ܬܪܡܘܣܦܝܪ. ܚܙܝܬܘܢ ܐܝܬܠܢ ܫܘܐܠܐ ܐܚܪܢܐ، ܐܝܡܐ طبقة ܡܢ ܟܣܝܐ ܐܪܥܝܐ ܝܠܗ ܒܘܫ ܩܘܪܒܐ ܡܢ ܐܪܥܐ؟ ܗܠܒܬ ܬܪܘܦܘܣܦܝܪ. ܡܐܟ ܕܐܡܪܢ، ܘܐܝܢܐ، ܐܝܡܐ طبقة ܡܢ ܟܣܝܐ ܐܪܥܝܐ ܗܘܐ ܪܘܚܬܐ ܓܘ ܕܪܓܐ ܕܚܡܝܡܘܬܐ، ܪܘܚܐ ܓܘ ܕܪܓܐ ܕܚܡܝܡܘܬܐ، ܝܢ ܬܘܩܦܐ ܕܚܡܝܡܘܬܐ، ܝܢ ܓܘܫܡܢܝܬ̈ܐ، ܝܠܗ ܬܪܡܘܣܦܝܪ. ܚܙܝܬܘܢ، ܕܐ ܐܬܚ ܫܘܐܠܐ ܕܓܕܝܡܐ، ܟܠ ܓܕܝܡܐ مهم ܝܠܗ، ܫܘܐܠܐ ܕܓܕܝܡܐ مهم ܝܠܗ. ܐܝܬܠܢ ܡܛܪܣ ܢܝܬܪܘܓܝܢ ܘܐܘܟܣܝܓܝܢ ܣܘܓܐܝܬ ܗܘܦܐ ܕܟܣܝܐ ܕܐܪ ܠܐܪܥܐ، ܒܨܪ ܚܠܘܨܝܐ ܕܐܪ ܒܙܝܕܬܐ ܕܪܡܘܬܐ، ܝܢ ܪܡܘܬܐ ܟܡܐ ܕܗܘܝܐ ܪܡܢܐ، ܚܠܘܨܝܐ ܓܘ ܗܘܐ ܗܘܐ ܒܘܫ ܒܨܘܪܐ. ܬܥܒܕܝ ܪܘܟܒܐ ܕطبقة ܕܟܣܝܐ ܕܐܪ ܓܘ ܕܪܓܐ ܕܚܡܝܡܘܬܐ. ܐܝܬܠܢ ܬܪܘܦܘܣܦܝܪ ܝܠܗ طبقة ܒܘܫ ܟܘܦܐ ܝܢ ܒܘܫ ܩܪܝܒܐ ܡܢ ܓܘ ܟܣܝܐ ܐܪܥܝܐ ܘܝܠܗ طبقة ܕܚܝܚ ܓܘܗ. ܐܢܝ طبقة ܕܚܝܚ ܓܘܗ، ܝܠܗ troposphere، ܗܘ ܕܐܡܝܪܢ ܚܒܫ ܥܠ 90 ܓܘ 100 ܡܢ ܓܘܫܡܢܝܬ̈ܐ ܝܢ ܕܐܚܢܝ ܕܚܝܐ ܓܘܗ، ܚܒܫ طبقة stratosphere ܥܠ طبقة ܕأوزون، ܘܢܛܪܐ ܠܢ، ܐܗܐ طبقة ܕأوزون ܢܛܪܐ ܠܢ ܡܢ ܙܠܓܐ ܥܠ ܒܢܦܫܐ ܡܢܚܝܢܐ. Mesosphere ܝܠܗ طبقة ܒܘܫ ܩܪܝܒܐ ܡܢ ܟܣܝܐ ܕܐܪܥܐ، ܐܝܬܠܢ thermosphere ܝܠܗ طبقة ܒܘܫ ܥܠܝܐ ܓܘ ܟܣܝܐ ܕܐܪܥܐ، ܝܥܢܝ حافة ܗܝ ܡܛܝܐ. So ܒܝܕܥܝܐ ܝܬܘܢ، ܐܝܬܠܢ ܫܘܐܠܐ ܕܝܗ ܡܢܗܪ ܪܫܐ ܟܠ ܡܢ ܡܬܐ ܚܠܘܨܝܐ ܕܐܪܥܐ، ܟܣܝܐ ܐܪܥܝܐ، troposphere، stratosphere، mesosphere، thermosphere. ܠܡܐ ܚܠܦܐ ܕܪܓܐ ܕܚܡܝܡܘܬܐ ܒܚܠܦܬܐ ܕطبقة ܕܟܣܝܐ ܕܐܪܥܐ، ܡܘܕܝ ܝܠܗ ܣܒܒ؟ ܩܪܘ ܠܗ. ܣܒܒ ܦܘܪܫܢܐ ܝܢ ܚܠܦܬܐ ܕܐܕܫ̈ܐ ܕܗܘܦܐ ܘܪܘܟܒܐ ܓܘ ܟܠ طبقة. ܠܡܐ ܒܨܪ ܚܠܘܨܝܐ ܕܐܪܥܝܐ ܥܡ ܪܝܡܬܐ ܕܕܪܓܐ ܕܚܡܝܡܘܬܐ؟ ܫܘܐܠܐ ܕܬܠܬܐ ܩܡ ܐܡܪܚ ܒܨܪ، ܣܒܒ ܟܣܝܐ ܕܐܪܥܝܐ ܝܠܗ ܒܘܫ ܒܨܘܪܐ ܕܚܝܨܘܬܐ ܥܠ ܪܡܘܝܬ̈ܐ ܥܠܝ̈ܐ. ܕܐܟܝ ܝܠܗ ܡܨܝܢܬܐ ܠطبقة thermosphere ܗܘܦܝܬܐ؟ ܐܝܬܠܢ ܕܪܓܐ ܕܚܡܝܡܘܬܐ ܪܡܬܐ ܕܠܐ ܡܪܚܫܐ ܠܢ ܒܚܡܝܡܘܬܐ، ܝܥܢܝ ܡܪܥܫܐ ܠܢ ܒܚܡܝܡܘܬܐ، ܐܝܟ ܐܡܝܪ ܗܘܐ ܠܢ. ܣܒܒ ܓܘܫܡܢܝܬ̈ܐ ܙܝܥܝ ܘܐܝܬܠܢ ܕܘܣ ܓܘ troposphere، troposphere ܠܐ ܝܢܐ ܣܒܒ ܚܝܨܘܬܐ ܕܝܗ ܝܠܗ ܕܐܟܝ ܐܡܝܪܢ ܒܨܘܪܬܐ. ܘܠܐ ܪܬܡܝ ܝܢ ܓܫܦܝ ܓܘܫܡܢܝܬ̈ܐ ܠܡܫܢܝܬܐ ܕܪܒܘܬܐ ܡܢ ܬܘܩܒܐ ܕܚܡܝܡܘܬܐ. ܐܡܝܪܚ ܠܗ ܐܝܐ. ܡܐ ܬܚܒ ܕܪܓܐ ܕܚܡܝܡܘܬܐ ܕطبقة ܕܟܣܝܐ ܐܪܥܝܐ؟ ܫܘܚܠܦܐ ܕܕܪܓܐ ܕܚܡܝܡܘܬܐ ܓܘ ܟܣܝܐ ܐܪܥܝܐ ܣܒܒ ܐܘܪܚܐ ܕܡܝܨܬ ܕܗܘܦܐ ܚܠܝܦܐ ܠܬܘܩܒܐ ܕܫܡܫܐ. ܡܐ ܝܠܗ ܬܪܝܢ ܗܘܦܐ ܡܛܪܨܝ ܠܣܘܓܐ ܕܟܣܝܐ ܐܪܥܝܐ؟ ܝܠܗ nitrogen ܘoxygen. Nitrogen ܐܡܝܪܗ 78 ܘoxygen ܝܠܗ 21. ܠܐܟܐ ܐܬܐ ܠܢ ܚܘܬܡܐ ܕܐܗܐ ܣܗܡܐ.